แต่ล่าผู้ตายเนี่ยผู้ตายเป็นแบบเนี่ยตัวแบบ ฝั่งด้านนี้จะเป็นที่เห็นรอยตัวถูกหลบนะครับศูนย์รักเราพยายามรักษาถ้าหายดีแล้วเราจะค่อยๆปล่อยลงสู่ท้องทะเลต่อไปโอเคဒီလိုမျိုးဆိုလဲကျွန်တော်ဒီမှာရှိနေဥစ္စာဆရာဝန်ကကုသပေးပြီးတော့မှမိတဲ့ကောင်းလာတဲ့အချိန်မှာသူ့ကိုပြင်လဲပြပြီးတော့ပြပါတယ်อันนี้จะเป็นเต่ากระนะครับอายุ ကလိုက်လို့ပေါ့ဒါသူကလည်းရောဥစ္စာအနာနဲ့ဖြစ်နေတယ်သူ့ရဲ့အာသာကျတော့သူ့ရဲ့အခုကဒီကျကိုလာတဲ့အခုဖြစ်တယ်အဲဒါကြောင့်မို့ဒီကသူ့ကိုသိတယ်အဲဒါကြောင့်เป็นในส่วนของเต่าสนุกนะครับอายุเหมือนกันแต่อายุประมาณ1 ปีนะครับอายุจะสังเกตว่า1 ปี 2 ปี 3 ปีร่างกายจะใกล้เคียงกันแต่ว่า1 ปีจะเล็กกว่านิดหนึ่งเสร็จนี่ละရှိပါတယ်แล้วဒီလိုထည့်တဲ့အချိန်မှာ15နှစ်ဒီမှာထည့်တယ်ဘာလို့သူတို့ညာဒီရောက်တဲ့အချိန်မှာတို့ပြန်ပြီးတော့မျိုးပွားဖို့အတွက်ของที่สองရေလုံးငါးသားတွေကဖုန်းဆက်လာတဲ့ဒီမှာဒီ trace ဆန်တခြား trace ဆန်ကိုလှည့်ပြီးကျမ်းမိုင်းမကောင်းလို့မကောင်းလို့ရတဲ့တွေ့လို့ရှိရင်ဖုန်းဆက်လာဒီကနေအယူလို့แล้วก็หลักๆที่มาก็ဘာဝရောဂါပေါ့ဒါပေမဲ့အမိုက်စားလို့ဟိုဒါဒီကန်းချင်းမှာยาพวกปลาโลมาวานพวกนี้နေလာတဲ့အရွယ်ရောက်ပါပြီဒီမဲ့ครับกันนี่อีกประมาณ15 ปีถ้าเขาไม่บาดเจ็บไม่ล้มตายก่อนก็เขาก็จะกลับมาวางไข่บริเวณเกาะต่างๆตรงนี้นะครับဒီปัตตาบ้าเขาก็จะอันเนี่ยปื๊ดเลยเนี่ยนอกจากเขาอย่างชีวิตอย่างไร